ܫܠܡܐ ܠܘܟܘܢ ܡܝܩܪܬܐ ܒܝܪܐ. ܡܚܒܢܐ ܐܚܘܢܝ ܘܠܘܕܝܐ، ܒܫܝܢܐ ܥܠܝ ܥܕܢܐ ܐܬܝܬܘܢ. ܪܒܐ ܚܕܝܐ ܝܘܚ ܩܕ ܚܕܟܐ ܐܡܐ ܟܡܚܝܬܘܢ ܡܢ ܐܬܪܐ ܠܐܬܪܐ ܐܬܝܬܘܢ، ܩܕ ܝܕܥܝܬܘܢ ܐܚܢܢ ܣܘܪ̈ܝܐ ܡܘܕܝ ܦܘܪܡܐ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܐܚܪ̈ܢܐ. ܫܟܝܪܐ ܫܡܘ ܠܐܠܗܐ ܐܚܢܢ ܣܓܝ ܝܘܚ، ܓܢܣ ܒܚܝܐ ܝܘܚ، ܡܢܬܐ ܡܢ ܐܠܗܐ. ܡܝܩܪܬܐ ܒܝܪܐ، ܐܢܐ ܙܐ ܒܛܥܢܐ ܡܢܬܐ ܡܢܟܝ، ܐܬܐ ܠܢ ܠܐܟܐ ܓܘ ܒܝܬܐ ܕܝܘܟܘܢ، ܥܡ ܡܝܩܪܬܐ ܪܝܬܐ ܒܪܬܟܝ ܗܘܡܙܡ ܠܢ ܒܘܬ ܕܗܝ group ܕܐܝܬܠܗܘܢ Assyrian ܝܢ ܐܬܘܪܝܐ. ܚܪܬܐ ܬܦܩ ܠܝ ܒܝܘܟܘܢ ܠܐܟܐ، ܩܕ ܡܘܚܙܝܬܘܢ ܚܘܒܐ، website ܗܓܝܢܐ ܐܬܘܪܝܐ ܒܚܙܝܐ ܝܬܘܢ. ܐܝܢܐ ܡܢ ܩܕܡ ܕܗܡܙܡܚ ܒܘܬ ܕܐܗܐ، ܕܥܪܚ ܚܕܟܐ ܠܒܪܝ ܡܢܕܪܫ. ܟܘ ܝܠܗ ܗܩܝܬ ܩܬܢ، ܡܢܝ ܝܠܗ ܒܝܪܐ، ܒܪܬ ܡܢܝ ܝܠܗ، ܡܐܝܟܐ ܐܬܝܢܐ ܒܒܟܝ ܣܒܟܝ، ܗܩܝ ܚܕܟܐ ܒܘܬ ܓܢܟܝ. ܒܒܐ ܣܒܐ ܕܝܝ ܐܬܝܐ ܝܢܐ ܡܢ ܐܝܪܢ، ܐܘܪܡܝܐ، ܡܬܐ ܩܘܙܠܫܘܩ. ܫܢܬܐ ܕ1828. ܗܝ ܥܕܢܐ ܕܝܠܗ ܗܘܝܬܐ ܐܪܩܘ، ܐܪܩܘ ܩܛܠܐ ܗܘܝܐ ܝܠܗ، ܣܒܘܢܢ ܡܢ ܒܝܬ ܐܘܓܓ ܕܫܚܘ، ܬܢܘܢܐ ܢܝܩܘܠܐ ܒܪ ܫܚܘ. ܢܦܪܘ ܒܫܩܠܘ ܠܗ ܒܐܬܝܐ ܝܠܗ ܓܘ ܐܪܡܢܝܐ ܓܘ ܕܘܓܘܢ. ܬܙܐ ܗܠܐ ܗܝܟ ܛܘܪ̈ܢܐ ܗܘܝܐ ܝܢܐ، ܟܐܦ̈ܐ، ܩܝ̈ܐ، ܬܪܘܨܢܐ، ܒܬܘ̈ܬܐ، ܒܚܝܐ ܝܢܐ ܬܡܐ. ܚܪܬܐ ܣܒܘܢ ܕܝܝ ܒܪܚܫܐ ܝܠܗ ܓܘ ܐܫܩܘܠܐ ܕܐܘܪܣܢܝܐ. ܦܪܘܩܘ ܝܠܗ ܓܢܘ ܗܘܝܐ ܝܠܗ ܐܦܝܨܪ. ܦܠܚܢܐ ܝܠܗ ܓܘ ܩܘܫܘܢܐ ܕܐܘܪܣܢܝܐ. ܐܗܐ ܕܐ ܓܘܢܩܘܠ. ܐܘܪܣܢܝܐ. ܐܝ ܗܘܝܐ ܝܠܗ ܝܟܐ ܐܢܫܐ ܗܘܝܐ ܝܠܗ ܦܠܚܢܐ ܓܘ ܐܝܪܘܢ، начальник жандармерское управление Ереванской губернии. ܡܢ ܒܬܪ ܗܕܐ ܫܢܬܐ ܕ1914 ܗܝ ܥܕܢܐ ܕܝܠܗ ܦܠܫܐ ܗܘܝܐ ܐܘܪܣܢܝܐ ܩܬܘ ܫܕܘܪܐ ܝܢܐ ܠܘܝܒܐ ܕܐܝܪܢ. ܫܡܘ ܕܢܝܐܝܠ ܓܝܘܪܓܝܙܘܒ، ܒܪ ܢܝܩܘܠܐ. ܗܐ. ܐܝ ܒܪܚܫܐ ܝܠܗ ܐܝܪܢ، ܬܡܐ ܩܕ ܝܢܐ ܓܘ ܬܘܪܟܝܐ ܒܢܦܠܐ ܝܠܕܝܢ ܡܢ ܐܪܙܢ، ܗܘܝܐ ܝܢܐ ܓܘ ܣܠܕܬܘܬܐ ܬܡܐ، ܥܣܟܪܘܬܐ ܬܢܘܝܐ ܝܢܐ ܡܘܬܪ ܠܡܕܐ. ܗܐ. ܬܡܐ ܒܩܘܪܢܐ ܐܡܪܐ ܝܟܐ ܐܬܐ ܠܗ، ܓܘܢܩܐ ܗܘܐ ܠܗ ܪܒܐ ܪܡܐ، 2 ܡܬܪ ܩܘܡܐ ܗܘܐ ܠܗ، 150 ܟܝܠܘ ܓܘܢܩܘܬܐ ܗܘܐ ܠܗ. ܐܝܬ ܗܝ ܥܕܢܐ ܕܝܠܗ ܗܘܝܐ ܣܘܣܐ ܒܬܝܒܐ، ܣܘܣܐ ܚܘܬܗ ܒܬܝܒܐ ܝܠܗ. ܩܡܬܐ ܐܡܪܐ ܗܢܐ ܥܒܕ ܠܗ ܒܐܝܕܗ ܩܐ ܣܘܣܐ، ܩܐ ܣܘܣܐ ܟܠܐ ܠܩܠܗ، ܐܝܬ ܒܬܝܒܐ ܝܠܗ ܒܪܚܫܐ ܝܠܗ، ܗܕܟܐ ܓܘܢܩܐ ܗܘܐ ܠܗ ܣܒܘܢ ܕܝܝ. ܪܒܐ ܟܘܡܓܘܬܐ ܥܒܝܕ ܠܗ ܩܐ ܣܘܪ̈ܝܐ. ܒܘܪܡܡܘܢ ܘܓܘ ܕܘܝ ܩܕ ܝܢܐ ܫܡܝܛܐ ܩܘܛܩܛܘ ܐܘܢ ܟܠ ܐܦܪܬܝܘ ܐܘܢ ܥܒܝܕܘ ܠܗ. ܕܐܟܝ ܬܢܝܬܐ ܓܪܡܐ ܟܠܒܐ ܡܘܬܠ ܥܠ ܐܩܠܗ ܒܘܣܡܘ ܠܗ ܥܒܝܕܘ ܠܗ ܓܘܢܩܐ. ܫܢܬܐ ܕ1938 ܒܪܬܐ ܬܠܝܢ ܓܘ ܐܝܪܘܢ ܝܠܗ ܒܣܡܝܬܐ ܗܘܐ ܠܗ، ܚܫ ܠܘܟܘܢ ܠܘܣܝ ܝܠܗ ܫܡܗ، ܓܘ ܡܪܝܙܐ ܦܠܚܢܐ ܝܠܗ. ܐܝܢ ܒܚܙܝܬܘܢ ܠܗ، ܐܝܢ ܒܪܬܐ ܕܐܘܢ ܝܠܗ. ܪܒܐ ܩܡ ܡܪܝ ܬܣܦ ܝܢܐ، ܪܒܐ ܓܘܢܩܐ ܓܢܣ ܗܘܝܐ ܝܢܐ، ܪܒܐ. ܢܘ ܫܢܬܐ ܕ1918 ܩܐ ܣܒܘܢܝ ܒܩܛܠܐ ܝܢܐ. ܒܩܛܠܐ ܝܢܐ ܝܣܘܪ ܦܝܫܐ ܝܢܐ ܝܬܘܝܢ. ܒܢܦܠܐ ܝܢܐ ܓܘ ܥܪܦܢܘܬ، ܣܠܝܒܐ ܠܘܝܒܐ، ܒܐܬܝܐ ܝܢܐ ܓܘ ܡܬܐ، ܢܝܚܐ ܢܝܚܐ، ܝܘܡܢ ܟܘܡܐ ܓܢܣ ܨܦܝܝ، ܡܢܬܐ ܡܢ ܐܠܗܐ ܒܚܝܐ ܝܢܐ ܩܬܢ ܓܪܘܘܣܐ ܝܢܐ. ܐܕܝܐ ܐܚܢܢ ܬܠܬܐ ܚܬܘ̈ܬܐ ܝܘܚ، ܬܪܝ ܐܚܘܢܘ̈ܬܐ. ܬܪܝ ܚܬܘ̈ܬܝ ܪܒܐ ܝܢܐ، ܐܚܘܢܝ. ܘܐܚܘܢܝ ܐܚܪܢܐ ܗܘܝܢܝ ܦܠܝܚܐ ܠܦܘܪܩܘܠܐ، ܐܢܐ ܕܐ ܒܘܓܠܬܪ ܝܠܗ ܗܘܝܬܐ، ܒܥܕܢܐ ܦܘܪܩܬܐ ܝܘܢ ܦܠܚܬܢ، ܐܗܐ ܕܐ ܢܦܪ ܝܠܗ. ܓܒܝܪܬܢ ܓܘ ܬܦܠܝܣ، ܩܐ ܒܝܬ ܝܠܕܐ ܐܠܝܐ، ܒܪ ܐܝܘܢ. ܐܢܝ ܕܐ ܡܢ ܐܝܪܢ ܝܢܐ، ܐܢܝ ܕܐ ܡܢ ܐܝܪܢ ܝܢܐ، ܗܝ ܢܦܪ ܕܐ ܡܢ ܐܝܪܢ ܝܠܗ. ܘܒܫܡ ܚܕܟܐ ܕܪܩܐ ܚܙܡܝܬܐ ܐܝܬܠܢ. ܡܢ ܬܢܐ ܐܚܢܢ ܝܠܗ ܠܐܟܐ. ܒܫܡ ܓܪܘܣܬܢ ܝܣܘܪܝ، ܬܪܝ ܝܣܘܪ̈ܐ ܐܝܬܠܝ، ܚܕ ܒܪܬܐ ܚܕ ܒܪܘܢܐ. ܫܡ ܒܪܘܢܝ ܕܐ ܒܪ ܫܡܘܟܘܢ ܝܠܗ ܘܠܘܕܝܐ ܝܠܗ. ܒܪܬܝ ܕܐ ܪܝܬܐ ܡܪܓܪܝܬܐ ܝܠܗ. ܒܪܘܢܝ ܐܝܬܠܗ ܬܪܝ ܝܣܘܪ̈ܐ، ܒܪܬܝ ܐܝܬܠܗ ܚܕ ܒܪܘܢܐ. ܐܠܗܐ ܢܛܪ ܕܝܘܟܘܢ، ܐܠܗܐ ܢܛܪ ܝܠ ܟܠ ܐܬܘܪ̈ܝܐ، ܟܠ ܒܪܢܫܐ ܕܕܘܢܝܐ. ܐܝܬ ܗܕܟܐ ܒܚܝܐ، ܚܠܩܬ ܒܚܝܐ، ܪܒܐ ܐܢܐ ܒܩܝܕܢ ܩܐ ܣܘܪ̈ܝܐ، ܪܒܐ ܒܥܝܢ ܩܐ ܣܘܪ̈ܝܐ، ܡܚܘܒܢ ܩܐ ܣܘܪ̈ܝܐ. ܪܒܐ ܚܕܝܬܢ، ܒܪܬܝ ܬܡܐ ܐܝܬܠܗ ܝܟܐ شعر، ܩܕ ܝܠܗ ܟܬܒܬܐ شعر، стихотворение ܬܢܝ ܐܢܐ. ܗܐ. ܠܫܢܐ ܬܘܪܣܢܝܐ. ܠܫܢܐ ܬܘܪܣܢܝܐ، ܗܐ. ܒܟܠ ܐܬܘܪ̈ܝܐ ܕܝܢ ܟܬܒܬ ܠܗ، ܚܪܬܐ ܩܕ ܗܢܐ ܗܘܐ ܠܗ ܡܝ̈ܐ ܨܠܘܬܐ ܝܠܗ ܓܘ ܗܢܐ ܩܪܝܡܣܟ، ܬܡܐ ܩܕ ܒܘܬ ܕܗܝ ܒܪܬܐ ܕܐ ܟܬܒܬ ܠܗ ܝܢ شعر. ܡܝܩܪܬܐ ܒܝܪܐ، ܗܘܝܬ ܒܣܝܡܬܐ ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܟܝ ܒܘܬ ܒܒܟܝ ܘܣܒܟܝ، ܒܘܬ ܣܒܘܢܟܝ، ܐܠܗܐ ܡܢܚ ܠܗ ܟܠܗ، ܐܠܗܐ ܝܗܒܠ ܚܝ̈ܐ ܝܪ̈ܝܟܐ ܩܐ ܕܐܢܝ ܟܠܗ ܦܝܫܢ̈ܐ. ܒܫܘܪܝܐ ܗܘܡܙܡ ܠܢ ܒܘܬ ܕܐܗܐ website ܕܗܓܝܢܐ ܐܬܘܪܝܐ ܩܕ ܡܝܩܪܬܐ ܪܝܬܐ ܒܪܬܘܟܘܢ ܥܡ ܢܘܓܚ ܡܘܬܒܐ ܝܢܐ ܓܘ group ܕAssyrian ܐܬܘܪ. ܐܝܡܢ ܕܬܡܐ ܐܚܢܢ ܪܒܐ ܫܟܠܐ ܡܘܬܒܐ، ܪܒܐ ܗܡܙܡܝܬ̈ܐ ܕܦܩܝܬ̈ܐ ܥܒܝܕܐ ܝܘܚ ܡܢ، ܒܘܫ ܙܘܕܐ ܓܘ ܪܘܣܝܐ ܥܒܝܕܐ ܝܘܚ ܗܘܐ. ܐܝܡܢ ܕܚܙܝܐ ܠܟܝ ܡܘ ܬܘܚܡܢܚ، ܐܢ ܡܢܝ ܝܢܐ، ܡܘܕܝ ܝܢܐ؟ ܚܙܝܐ ܠܝ ܟܠܗ ܕܝܗܘܐ. ܝܥܢܝ ܟܠܗ ܕܝܗ ܟܠܗ ܡܘܕܝ؟ ܕܝܗܘܐ، ܒܡܘ ܦܒܠܘ ܕܝܢܐ، ܐܠܟܣܢܘ ܕܝܢܐ، ܝܥܢܝ ܐܢܫ̈ܐ ܕܝܘܟܘܢ ܟܠܗ ܝܢܐ. ܐܢܫ̈ܐ ܕܝܢ ܝܢܐ. ܚܕܝ ܠܟܝ. ܒܠܐ ܚܕܝܢ. ܐܝ ܒܪܬܐ ܦܠܝܢܐ. ܗܝ. ܦܠܝܢܐ. ܐܝ ܩܕ ܒܙܡܪܐ ܝܗܘܐ. ܗܝ، ܗܝ، ܐܝ солистка ансамбль. ܓܘ группа ܕܝܕܝܓܪܘܦ ܠܐܘܢܝܕ. ܝܕܝܓܪܘܦ ܠܐܘܢܝܕ ܒܪܘܢ ܡܡܘܢ ܝܠܗ. ܗܝ. Композитор. ܒܪܘܢ ܡܡܘܢܘܟܘܢ. ܒܪܘܢ ܡܡܘܢ ܝܠܗ. ܒܘܬ ܕܐܘܢ ܡܘܟܬܬ ܗܩܝ ܚܕܟܐ. ܐܘ، ܐܘܢ ܐܘܚܟܐ ܐܝܣܬܘܪܝܐ ܝܩܘܪܬܐ ܗܘܐ، ܠܐ ܝܕܥܢ ܗܘܐ. ܐܕܝܐ ܝܩܘܪܬܐ ܗܘܐ، ܚܕܟܐ ܐܬܢ ܬܢܝ ܠܗ ܗܝ، ܐܕܝܐ ܬܢܝܢܐ ܗܩܝܢܐ. ܣܘܪ̈ܐ، ܣܘܪ̈ܐ، ܬܠܬܐ ܐܚܘܢܘ̈ܬܐ، ܬܠܬܐ ܚܬܘ̈ܬܐ. ܒܒܐ ܠܐ ܝܗܘܐ ܗܘܝܐ، ܝܬܘܡܐ ܗܘܐ ܦܝܫܐ ܓܘ ܝܪܘܢ ܓܢܗ ܗܘܐ ܦܝܫܐ ܗܘܐ ܓܘ ܝܡܐ ܓܘ ܙܘܝܬ ܐܢܣܬܝܬܘܬ ܦܠܚܢܐ ܗܘܐ، ܐܢܐ، ܓܘ ܙܘܝܬ ܐܢܣܬܝܬܘܬ ܬܡܘܙ ܗܘܐ، ܐܚܢܢ ܬܢܝܢ ܬܡܙܢܬܐ. ܗܝ. ܗܝ. ܦܠܚܢܐ ܗܘܐ. ܗܝ، ܦܠܚܢܐ ܗܘܐ. ܐܝܢܐ ܝܐ ܣܘܪ̈ܐ ܣܘܪ̈ܐ ܗܘܐ. ܐܢܝ ܩܝܛܐ ܟܬܝ ܗܘܐ ܓܘ ܡܬܐ ܟܣܠܢ. ܒܠܝܠܐ ܒܝܘܡܐ ܡܘܝܕܐ ܠܚ ܗܘܐ ܐܚܢܢ. ܐܘܢ ܟܠ ܓܢܗ ܫܒܥܐ ܟܠܣ̈ܐ ܦܘܠܩܐ ܗܘܐ. ܙܘܕܐ ܠܐ ܝܗܘܐ ܩܪܝܐ. ܡܢ ܒܬܪ ܗܕܐ، ܓܘܪܐ ܚܕ ܐܢܐ ܐܪܡܢܝܬܐ، ܐܪܡܢܝܬܐ ܕܣܘܟܝ ܗܘܐ. ܓܢܗ ܬܪܬܪܘܣ ܗܘܐ، ܓܢܗ ܡܘܙܝܩܐ ܣܟܝܢܝܬ ܥܒܕ ܗܘܐ، ܢܘܛܐ ܓܢܗ ܥܒܕܐ ܗܘܐ، ܦܝܫܐ ܗܘܐ ܡܬܐ ܠܓܢܗ. ܚܪܬܐ ܐܘܢ ܚܫܠܗ ܓܘ ܐܘܟܣܢ، ܬܢܝܢ ܡܘܬܪ ܬܢܝܢ ܠܫܢܐ ܕܝܢ، ܚܫܠܗ ܓܘ group ܕܐܪܡܢܝ̈ܐ، ensemble ܕܐܪܡܢܝ̈ܐ ܬܡܐ. ܐܪܡܢܝ̈ܐ ܐܡܪܝ ܐܚܢܢ ܩܬܘܟ ܟܡܐ ܓܘܝܬܐ ܒܬ ܥܒܕܚ. ܐܬܢ ܫܘܠܘܟ ܫܪܐ ܝܠܗ. ܚܫܠܗ ܬܡܐ ܚܬܘ ܕܡܢܗ ܠܘܒܠܐ ܠܗ، ܬܪܝܙ ܗܘܐ ܫܡܐ ܚܬܘ. ܐܝܢ ܕܐ солистка ܕܣܘܪܝܐ ܝܗܘܐ، ܚܬܐ ܕܗܘܐ ܒܕܠܘ ܣܪܦܝܡ، ܐܢܝ ܬܪܝ солист ܗܘܐ. ܢܝܚܐ، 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 группа создавать ܥܒܕ ܠܗ ܩܐ ܓܢܗ. ܡܢ ܒܬܪ ܗܕܐ ܕܐܟܝ ܝܢܐ ܗܢܐ، ܚܫܠܗ ܥܒܪܗ ܓܘ консерватория. ܡܢ ܒܬܪ ܫܒܥܐ ܟܠܣ̈ܐ. ܥܒܪܗ ܓܘ консерватория، ܐܠ ܚܡܫܐ ܟܠܗ ܦܘܪܩܐ ܠܗ консерватория. ܓܢܗ ܫܘܪܐ ܠܗ ܚܕܟܐ ensemble ܓܘ ܡܬܐ ܫܘܪܐ ܠܗ ܓܡܘܥܐ، первая солистка ܦܠܝܢܐ ܗܘܐ. ܚܬܝ ܕܐ ܓܘܗ ܥܒܪܬ ܗܘܐ، ܐܝܢ ܕܐ ܬܡܐ ܓܘܗ ܒܙܡܪܐ ܗܘܐ، ܪܝܐ ܝܠܗ ܫܡܗ، ܐܝܢ ܓܘ ܐܘܟܪܝܢܐ ܝܠܗ ܚܬܝ. ܐܝ، ܗܕܟܐ ܐܚܪܢܐ ܥܒܝܕܐ ܠܗ ܗܢ ܢܝܚܐ ܢܝܚܐ، ܦܒܠ ܚܝܢܘܝܘܦ автор ܝܗܘܐ. ܐܘܢ ܒܟܬܒܐ ܝܗܘܐ، ܐܘܢ ܕܐ композитор ܝܗܘܐ، ܠܘܢܝܐ ܝܕܝܓܪܘܦ. ܐܝ ܒܟܬܒܐ ܝܗܘܐ ܡܘܕܝ ܠܗ заниматься. ܐܠܗܐ ܝܗܒܠܗ ܒܣܡܘܬܐ ܝܐ ܣܘܪ̈ܐ، ܐܠܗܐ ܡܢܚ ܠܗ ܐܢܝ، ܐܠܗܐ ܝܗܒܠܗ ܒܣܡܘܬܐ، ܠܘܢܝܐ ܓܢܣ ܒܢܘܢ̈ܐ ܐܝܬܠܗ. ܓܢܣ ܟܠܘ ܐܝܬܠܗ، ܐܢܝ ܕܐ ܓܘ ensemble ܝܢܐ ܓܘ ܪܘܣܝܐ ܝܢܐ. ܗܕܟ ܕܐ ܦܒܠ ܚܝܢܘܝܘܦ، ܐܠܗܐ ܡܢܚ ܠܗ، ܐܠܗܐ ܢܛܪ ܝܠܗ. ܟܠ ܓܢܣ ܝܢܐ с высшим образованием، ܟܠ ܩܪܝܐ ܝܢܐ، ܟܠ ܓܢܣ ܝܠ̈ܐ ܝܢܐ، ܟܠ ܕܐ ܪܒܐ ܚܕܝܬܢ ܩܕ ܐܢܝ ܟܠ ܚܘܒܐ ܕܣܘܪܝܐ ܝܠܗ، ܕܐܟܝ ܬܢܝܬܐ، ܡܚܒܢܐ ܕܣܘܪܝܐ، ܩܐ ܗܘܪܡܬ ܕܣܘܪܝܐ، ܠܘܢܝܐ ܟܠ ܕܘܟܐ ܫܡܐ ܗܘܝܠܐ ܠܗ. ܐܢܐ ܪܒܐ ܕܐܟܝ ܬܢܝܬܐ ܒܚܕܝܐ ܝܘܢ. ܐܗܐ ܬܦܩܬܐ ܓܢܣ ܗܘܝܠܗ، ܪܒܐ ܗܘܝܠܗ، ܪܒܐ ܕܚܕܝ ܠܝ، ܢܘ، ܪܒܐ ܕܚܕܝ ܠܝ ܩܕ ܒܝܘܟܘܢ ܬܦܩ ܠܝ. ܒܝܕܥܝܐ ܝܬܘܢ ܡܘܕܝ، ܒܥܕܢܐ ܥܕܢܐ ܟܘܡܘܢܝܣܬܐ. ܝܡܐ ܕܚܡܬܝ ܐܡܪܗ ܒܪܬܝ، ܬܐ ܠܟܝ ܐܡܪܗ ܚܕ ܗܡܙܡܢ ܬܢܝܢܟܝ. ܐܢܐ ܬܢܝܢ ܐܬܢ ܟܬܘܒ. ܬܐ ܥܕܢܐ ܐܘܪܚܐ ܦܬܚܐ. ܒܠܟܐ ܕܚܫ ܠܘܟܘܢ ܐܝܪܢ ܝܐ ܬܦܩ ܠܘܟܘܢ. ܐܢܐ ܟܬܒܢ ܐܬܢ ܬܢܝ. ܩܕ ܝܕܥܬܢ ܚܙܡܢܢ ܬܡܐ ܓܘ ܐܝܪܢ ܐܝܬܢ، ܒܠܟܐ ܕܒܡܫܟܚܝܬܘܢ ܠܗ. ܪܒܐ ܚܕܝܬܢ ܩܕ ܩܐ ܕܝܘܟܘܢ ܚܙܐ ܠܝ. ܐܝ ܟܐ ܡܨܝܬܘܢ ܬܢܝܬܘܢ ܓܘ ܡܬܐ ܕܩܙܠܫܘܟ، ܗܘܝܐ ܝܠܗ ܥܙܝܙ ܒܝܬ ܝܘܚܢܢ، ܒܝܬ ܝܘܢܢ، ܥܙܝܙ ܒܝܬ ܝܘܢܢ ܟܘ ܚܝ ܡܬܐ. ܡܢ ܐܝܬܠܗ ܡܢܝܗܝ، ܗܢ ܕܐܟܝ ܬܢܝܬܐ ܝܠ̈ܐ ܫܘܠܐ ܡܢ ܐܝܬܢ. ܐܢ ܐܝܬܢ ܐܢܫ̈ܐ ܬܦܩܐ ܥܒܕܢ ܬܢܝ ܡܢ ܓܘ ܓܘܪܓܝܐ ܐܝܬܠܘܟܘܢ ܚܙܡܢ̈ܐ. ܗܡܘܢܐ ܝܘܢ ܐܢܝ ܒܢܝ̈ ܡܬܐ ܕܩܙܠܫܘܟ ܩܕ ܪܒܐ ܪܒܐ ܝܢܐ، ܡܬܐ ܕܩܙܠܫܘܟ ܩܘܪܒܐ ܕܡܕܝܢܬܐ ܕܐܘܪܡܝ ܝܠܗ، ܐܕܝܐ ܩܡ ܚܙܐ ܠܟܝ، ܘܐܘܦ ܐܢܝ ܒܬ ܓܘܒܝ ܐܢ ܬܦܩ ܠܝ ܒܝܗܝ ܓܘ ܐܘܪܡܝ، ܐܘܦ ܐܢܝ ܗܡܙܡܝ ܐܢ ܚܙܡܢܘܟܘܢ ܗܘܐ ܠܗ ܬܢܝ ܡܢܝ ܝܢܐ ܩܕ ܒܕܐܗܐ ܦܨܠܐ ܬܦܩܝܬܘܢ ܚܕ ܒܕܗܘ ܐܚܪܢܐ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܘܝܪܐ، ܩܐ ܟܠ ܚܘܒܟܝ، ܩܐ ܟܠ ܐܝܩܪܟܝ. ܒܛܥܢܐ ܝܘܢ ܡܢܬܐ ܡܢܘܟܘܢ، ܗܡܘܢܐ ܝܘܢ ܟܠ ܒܢܝ̈ ܬܦܠܝܣ، ܟܠ ܒܢܝ̈ ܓܘܪܓܝܐ، ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܠܐܟܐ ܐܝܬܢ، ܪܘܣܝܐ، ܐܪܡܢܝܐ، ܐܘܟܪܝܢܐ، ܟܠ ܗܘܝ ܚܕܝܐ ܦܨܝܚܐ، ܐܘܦ ܐܚܢܢ ܡܢܝܗܝ ܡܘܝܕܠܐ. ܣܚ ܣܠܡܬ ܗܘܝ، ܐܠܗܐ ܡܢܬܐ ܡܢ ܟܠ ܕܘܢܝܐ، ܚܪܬܐ ܚܪܝܬܐ ܡܢ ܡܠܬܝ. ܐܠܗܐ ܡܢܘܟܘܢ، ܪܒܐ ܚܕܝܬܢ ܒܝܘܟܘܢ ܬܦܩ ܠܝ، ܫܠܡܐ ܩܐ ܟܠ ܣܘܪ̈ܝܐ ܕܕܘܢܝܐ. ܡܛܝ ܫܠܡܐ، ܦܘܫ ܡܫܝܢܐ.